ཡ་ཀ་ས་ཇུ། ཏེ་ནེ་ད་རེ་ཆོས་མཛད་མ་ཨ་ནེ་ལེ་ལ་མོ་ལེ་ཏེ་ནེ་དྲི་བ་ཞིག་ཞུ་ན་མི་འདུག། ད་ཏེ་ནེ་ཚོང་པ་དགའ་མགོན་དང་བཟང་པོ་གཉིས་ཀ་ཧ་ལ་ལེ། ཏ་པ་སུ་དང་བ་ལི་ཀ་གཉིས་ཀ་ཏེ་ནེ་ཁོང་རྗེས་སུ་སྟོན་པའི་ཏེ་ནེ་དགེ་བསྙེན་ནི་སྡོམ་པ་ཞིག་ཞུས་ཀྱག་ག་ཡ་དགེ་བསྙེན་ནི་སྡོམ་པ་ཞིག་གནང་ཀྱག་ག་མ་གནང་ཀྱག་ཞུ་ཁན་ནི་ཙོགས་སི་ད་དྲི་བ་ཞིག་གི་འདུག་ཧ་ལ་ལེ། ད་ངས་ལྟོས་ཞུ་ན་ཧ་ལ་ལེ། བདེན་པའི་དག་ས་ང་ཏང་འཕགས་པ་རྒྱ་ཆེར་རོལ་པའི་མདོའི་ནང་ང་ཏེ་ནེ་ཚོང་དཔོན་དག་ས་ང་ཏང་ད་སྤུན་གཉིས་ཟེར་ནོག་པ་ཧ་ལ་ལེ། ད་བདེན་པའི་ཡང་ཨི་སྤུན་གཉིས་ཁོང་ཨ་ཅོ་ནོ་གཉིས་ཨིན་ཞུ་ཅེས་སི་དོན་དག་པའང་ཡང་ལྟོས་ཡོད་ཀྱག་པ་ལེ། སྔོན་མ་སྔོན་མ་ད་འཕགས་པ་རྒྱ་ཆེར་རོལ་པའི་ལྟོས་སོང་ང་མཛད་དུག། ཏེ་ནེ་དགེ་སློང་དག་ཧ་ལ་ལེ། དགེ་སློང་ཀུན། དེའི་ཚེ་ཏེ་ནེ་ཚོང་པ་དགའ་མགོན་དང་བཟང་པོ། བདག་གི་ཚེ་རབས་སྔ་མའི་ཏེ་ནེ་ནགས་ཀྱི་གཉེན་མཚམས་ཞུས་ཏེ་ལེ། ནགས་ཀྱི་གཉེན་མཚམས་ཞུ་ན་ཅི་ཞུ་ཀྱག་ཟེར་ན་ཡ་ཕ་མ་གཅིག་པའམ་ཡ་ཨ་བ་ལེ་ཨ་མ་ལེ་གཅིག་གི་ཕྲུ་གུ་ཨ་ཅོ་ནོ། ཡ་ཏེ་མེན་ན་ཕ་མ་ཡང་ང་ཏང་ཨ་མ་ཕ་མ་གཉིས་ཕྱོགས་ད་ཡོང་ཅེས་མེན་ན་ལེ། ང་ཏང་དག་ས་ཨ་ནེ་ལེ་དང་ཨ་ཞང་ལེ་དང་ཡང་ཕ་མ་མི་གཅིག་པ་ཙོགས་ད་ཡང་གཉེན་ཨིན་ཁན་ཡང་ང་ཏང་ཏེ་བོའང་སྤུན་ཞུ་བ་ནོག་པ་ལེ་གཉེན། འོ་ཏོ་ཡ་ཕ་མ་གཅིག་པ་ཡ་ཕ་མ་གཅིག་པ་མེན་ཁན་ནི་ཏེ་ནེ་ང་ཏང་ཏེ་ནེ་ཡ་ཨ་བ་ལེ་ཨ་ཅོ་ནོ་ཙོགས་ཡ་ཨ་མ་ལེ་ཨ་ཅེ་ནོ་མོ་ཙོགས་ཤིག་འོ་ཏེ་ཡ་ཨ་ཞང་ཨ་ནེ་ཙོགས། འོ་ད་འོ་ཏེ་གང་རུང་ཧ་ལ་ལེ་ཁོང་ཏེ་ཏེ་ནེ་ང་ཏང་འབྱུང་ཁན་ནི་ཏེ་ནེ་སྤུན་ཟླ་ཀུན་ལ་ཏེ་ནེ་འོ་ཏེ་ང་ཏང་དག་ས་ནགས་ཀྱི་གཉེན་མཚམས་ཞུ་རུག་པ་ཧ་ལ་ལེ། འོ་ཏེ་དུས་སུ་ཏེ་ནེ་ཕ་མ་མི་གཅིག་པ་ཡ་ཕ་མ་གཅིག་པའི་སྤུན་ཟླ་དག་ས་ང་ཏང་ཚོང་དཔོན་དང་དགའ་མགོན་གཉིས་ཀ་ཏེ་ནེ་བྲམ་ཟེ་རྨ་བྱ། ཏེ་ནེ་བྲམ་ཟེ་རྨ་བྱ་ཞུ་ཁན་བོ་ཧ་ལ་ལེ། ཏེ་ནེ་ཚངས་པའི་འཇིག་རྟེན་དུ་ཏེ་ནེ་སྐྱེས་པར་གྱུར་ཟེར་ཏེ། ཏེ་འོ་ཏེ་ནེ་གྱུར་ཏེ་ཏེས་ཏེ་ནེ་བྲམ་ཟེའི་གཟུགས་སུ་སྤྲུལ་ནས། ཁོང་ཏེ་བྲམ་ཟེའི་གཟུགས་སུ་སྤྲུལ་ཏེ་ཏེ་ནེ་ང་ཏང་དག་ས་ཅི་ག་ཨིན་མོལ་ཏེ། ད་ཏེ་ཚོང་པ་ཏེ་དག་ལ་ད་འོ་ཏེ་ཚོང་པ་ཀུན་ལ་ཏེ་ནེ་ཚིགས་སུ་བཅད་པའི་ཏེ་ནེ་ཅི་ག་ཞིག་མོལ་ལ་མཛད་དུག་པ། ད་ཁོང་ཨིན་རྒྱུ་ང་ཏེ་ནེ་སྔན་མ་ནེ་ཏེ་ནེ་བདེན་པའི་ད་ཅི་ག་ཨིན་མོལ་ཏེ། ད་བྲམ་ཟེ་ང་ལ་བྲམ་ཟེའི་གཟུགས་སུ་ཏེ་ནེ་སྤྲུལ་ཏེ་ཨིན་མོལ་ཏེ། ད་ཁོང་ལ་ཏེ་ནེ་འོ་ཏེ་ཚིགས་སུ་བཅད་པའི་ཏེ་ནེ་ཅི་ག་ཞིག་གསུང་ང་མཛད་དུག། དཔེར་ན་ཁྱོད་ཀྱིས་སྔོན་ནི་སྨོན་ལམ་བཏབ། བྱང་ཆུབ་བརྙེས་ན་དེ་བཞིན་གཤེགས་མོལ་ཏེ། བདག་ཅག་རྣམས་ཀྱིས་ཏེ་ནེ་ཆོས་གསོལ་ཏེ་ཆོས་ཀྱི་འཁོར་ལོ་བསྐོར་བར་ཤོག་མོལ་ཏེ། ད་བདེན་པའི་ཏེ་ཆོས་ཞུ་ན་དག་ས་ང་ཏང་འདོན་ཅེས་ད་ཏེ་ཕུལ་ལ་མཛད་ཀྱག་པ་ཁོང་ནེ་ལེ། ཏེ་ན་ནང་བཞིན་ཏེ་ནེ་སྨོན་ལམ་ཏེ་ནེ་རྫོགས་ཟིན་གྱིས་མོལ་ཏེ། བྱང་ཆུབ་བརྙེས་པ་དེ་བཞིན་གཤེགས་མོལ་ཏེ། དེ་ལ་ཞལ་ཟས་ཕུལ་ཅིག་དང་། གསོལ་ནས་འཁོར་ལོ་བསྐོར་བར་འགྱུར་མོལ་ཏེ། ད་འོ་ཏེ་ནེ་སྨོན་ལམ་བོ་ཏེ་མེན་པའང་ཏེ་ནེ་དག་ས་ང་ཏང་སངས་རྒྱས་བཅོམ་ལྡན་འདས་སི་དག་ས་ཚོང་ཁོང་གཉིས་ཀ་ལ་ཏེ་ནེ་སྦྱིན་པའི་ཕན་ཡོན་ཅིག་ཡང་གསུང་ང་མཛད་དུག་ག་ཏེ་ཀ་ལེ། དཔེར་ན་ག་ཟུག་ཞིག་གསུང་ང་མཛད་ཀྱག་ཟེར་ན། གང་གི་དོན་དུ་སྦྱིན་པ་དང་། དེ་ཡི་དོན་དུ་འགྱུར་བ་སྟེ་མོལ་ཏེ། བདེ་བའི་དོན་དུ་སྦྱིན་བཏང་པ། དེ་ནས་བདེ་བར་འགྱུར་བ་ཡིན་མོལ་ཏེ། ཧ་ལ་ཏེ་ནེ་བསོད་ནམས་རྣམ་སྨིན་བདེ་བ་དང་། བསམ་པ་ཡང་ནི་འགྲུབ་པར་འགྱུར་མོལ་ཏེ། མྱུར་དུ་ཞི་བ་དམ་པ་ཡི། མྱ་ངན་འདས་པ་རྟོགས་པར་འགྱུར་མོལ་ཏེ། ཏེ་ནེ་ཕ་རོལ་ལ་འབྱུང་གནོད་པ་ནི། ལྷ་དང་བདུད་ཀྱི་རིགས་དག་གིས། བསོད་ནམས་ཁོ་ན་བྱེད་པ་ན། བར་ཆད་ཏེ་ནེ་བྱ་བར་མི་ནུས་སོ་མོལ་ཏེ། གལ་ཏེ་འཕགས་པའི་ཤེས་རབ་ཕྱིར། ཏེ་ནེ་གཏོང་ལྡན་དེ་ནི་འབད་བྱེད་ན། སྡུག་བསྔལ་ཐ་མར་བྱེད་པ་ཡི། རྣམ་པར་མཐོང་བཞིན་རིག་པར་འགྱུར་མོལ་ཏེ། འོ་ཏེ་བོ་གསུང་ང་མཛད་དེ་ཏེ་ནེ་ཚོང་དཔོན་དགའ་མགོན་དང་བཟང་པོ་གཉིས་ཏེ་ནེ་བཅོམ་ལྡན་འདས་སི་ཞབས་ཕྱག་འཚལ་ཏེ་ཏེ་ནེ་བཅོམ་ལྡན་འདས་ལ་སྐྱབས་སུ་ཆ་རུག་ག་ལེ། ཞུ་ཅེས་སི་དོན་དག་པོ་འོ་ཏེ་བོ་ནོག། ཏེ་ནེ་པད་ཁོང་སེམས་མ་ཧྲིན་ཏེ་ཐད་དེ་མཆོག་ཏུ་དགའ་བར་གྱུར་ཏེ་ཏེ་ནེ་ཁོང་སྤུན་དང་ད་ཁོང་སྤུན་གཉིས་ཀ་དང་ཏེ་ནེ་དག་ས་ང་ཏང་གྲོགས་པོ་ད་ཏེ་དང་མཉམ་དུ་ཏེ་ནེ་ཡང་མཛའ་བོ་མང་པོ་ཀྱག་པ་ལྷན་ཅིག་ཏུ་ཏེ་ནེ་ཁོང་ཚང་མ་ཏེ་ནེ་སངས་རྒྱས་ཆོས་ལ་སྐྱབས་སུ་ཆ་རུག་ག་ལེ། འོ་ཏེ་བོ་ཏེ་ནེ་དག་ས་ང་ཏང་ཅི་ག་ཨིན་མོལ་དུག་ག། ད་དག་ས་ཚོང་དཔོན་དགའ་མགོན་དང་བཟང་པོ་གསུང་ང་མཛད་ཀ་ནེ་ད་ཏེ་ཀ་ཉེ་རང་དག་ས་ཏེ་མོལ་ལག། འོ་ན་དག་ས་ང་ཏིའི་སྟོན་པའི་རྣམ་ཐར་བང་ཏེ་ནེ་ང་ཏང་ཉན་ཐོས་ཐེག་པའི་ལུགས་ཤིག་དང་ཏེ་ནེ་ཐེག་པ་ཆེན་པོའི་ལུགས་ཤིག་དང་ཏེ་ནེ་གསང་སྔགས་རྡོ་རྗེ་ཐེག་པའི་ལུགས་གསུམ་ཡོད་དེ་ནོག། ད་བདེན་པའི་ཏེ་ཡང་ནེ་གཙོ་ཆེ་བོ་ཏེ་ནེ་ང་ཏང་ཉན་ཐོས་ཐེག་པའི་ལུགས་དང་ཏེ་ནེ་ཐེག་པ་ཆེན་པོའི་ལུགས་པོ་ཏེ་ནེ་མ་ནེ་ཧ་གོ་པོ་རིག་ཙོགས་ཤིག། ཏེ་ནང་ན་ཉན་ཐོས་སི་ལུགས་པོ་ཙ་པིག་ཧ་གོ་པོ་ཙོགས་ཤིག་ཨིན་ནོག་ཧ་ལ། ད་ཉན་ཐོས་སི་ལུགས་ཀའོ་ཐེ་ར་ཝ་དའི་ལུགས་ལ་ཏེ་ནེ་ང་ཏང་དག་ས་ཏ་པ་སུ་ཧ་ལ་ལེ། ཏ་པ་སུ་དང་བ་ལི་ཀ་གཉིས་ཀ་ཏེ་ནེ་སྟོན་པའི་སྐུ་མདུན་ནེ་ང་ཏང་ཁྲིམས་ལྔ་ཏེ་ནེ་བླངས་པིན་མོལ་དུག་ག། འོ་ཏེ་དུས་སུ་ཏེ་ནེ་བདེན་པའི་ཁྲིམས་ད་ཞལ་ཟས་པོ་ཕུལ་ཏེ་སྟིང་ནེ་ཏེ་ཁྲིམས་ལྔ་བོ་བླངས་པིན་མོལ་དུག་ག། ད་ཁྲིམས་ལྔ་ཞུ་ཅེས་པོ་ཁོང་ནེ་འོ་ཏེ་ཐེ་ར་ཝ་དའི་ལུགས་ལ་ཨུ་པ་སག་ཞུས་ཏེ་དུག་ད་ལེ། ཨུ་པ་སག་ཞུ་ན་དགེ་བསྙེན་ལ་ཞུ་བ་ནོག་ལེ། དགེ་བསྙེན་ནི་ཁྲིམས་བླངས་པིན་ཞུས་ཏེ་ཏེ་ནེ་ཅི་གི་ནང་ཉན་ཐོས་ཐེག་པའི་ཏེ་བོ་མོལ་དུག་ག། ཨིན་ན་ཡང་ཏེ་ནེ་དག་ས་ང་ཏང་རྒྱ་ཆེར་རོལ་པའི་སྐབས་སུའང་ཏེ་ནེ་དག་ས་ཚོང་དཔོན་ཧ་ལ་ལེ། ཏེ་ནེ་ཚོང་དཔོན་སྤུན་གཉིས་ཏེ་ནེ་སངས་རྒྱས་དང་ཆོས་ལ་སྐྱབས་སུ་སོང་སྟེ་ཆེན་ཆེན་ཅིག་ནང་ཏེ་ནེ་ཚིག་གཉིས་པའི་དགེ་བསྙེན་དུ་གྱུར་ཏོ་མོལ་ཁན་ཅིག་དུག་ག་ལེ། ཚིག་གཉིས་པའི་དགེ་བསྙེན། འོ་ད་འི་ཚིག་གཉིས་པའི་དགེ་བསྙེན་ཞུ་ཁན་བོ་བདེན་པའི་ཏེ་ནེ་ཏན་ཏན་ཅོས་ཏེ་ཏེ་ནེ་ང་གོ་མ་ཚུགས་ས་ལ་ལེ། ཧ་མ་གོ། ཅི་ཞུ་ན་ཚིག་གཉིས་པའི་དགེ་བསྙེན་ཞུ་ན་ཡ་སྣ་གཅིག་སྤྱོད་པ་སྣ་གཉིས་སྤྱོད་པ་ཞུ་ཁན་ཅིག་ཨིན་ན། ད་ཏེ་སང་མ་ང་ད་ཨིན་ཏིག་མི་རུག། ཚིག་གཉིས་པའི་དགེ་བསྙེན་ཞུས་ཏེ་དུག་ལེ། ད་ཚོང་དཔོན་ཏེ་ནེ་སྤུན་གཉིས་པོ་སངས་རྒྱས་དང་ཆོས་ལ་སྐྱབས་སུ་སོང་སྟེ་ཏེ་ནེ་ཚིག་གཉིས་པའི་དགེ་བསྙེན་དུ་གྱུར་ཏོ་མོལ་ཏེ་ཏེ་ནེ་དག་ས་ལ་ལི་ཏ་བི་སྟ་ར་སུ་ཏྲ་ན་ཏེ་ཡོད་དེ་ནོག་ལེ། ཏེ་ནེ་ཏེའི་སྟིང་ནེ་གྱུར་ཏེ་ཏེ་ནེ་མཆོད་པར་བྱ་བར་ཏེ་ནེ་ཁོང་ནེ་ཏེ་མོལ་ཏོ། མཆོད་པར་བྱ་བའི་རིགས་མོལ་ཏེ། ཏེ་ནེ་མཆོད་པར་བྱ་བའི་རིགས་ཀྱི་དངོས་པོ་ཟེར་ཏེ་ད་ང་ཏང་མཆོད་པ་ཕུལ་ཅེས་སི་ཏེ་ནེ་ཉེ་རང་ང་ཏང་སྐྱབས་བཅོལ་ཅེས་སི་མཆོད་པ་བཅོལ་ཅེས་སི་ད་མང་ཆེ་ཏེ་ནེ་ང་ཏང་མཆོད་པ་ཕུལ་ཅེས་སི་དངོས་པོ་ཞིག་སལ་ལ་མཛད་དེ་ཏེ་ནེ་སྟོན་པ་ཐུགས་རྗེ་ཅན་ནེ་ཁོང་གཉིས་ཀའི་ག་གོན་དང་བཟང་པོ་གཉིས་ཀའི་ཏེ་ནེ་ཞུ་བ་མཛད་དོ་ལེ། ཏེ་ནེ་ཏེ་ཀ་ནེ་སྟོན་པས་ཏེ་ནེ་ཕྱག་གཡས་པ་རང་ངི་ཏེ་ནེ་དབུའི་ཁེ་ཏོག་ག་སལ་ལ་མཛད་དེ་ཏེ་ནེ་ཁོང་ལ་སྐྲ་བརྒྱད་སལ་དུག་ལེ། དབུ་སྐྲ་བརྒྱད། དབུ་སྐྲ་བརྒྱད་སལ་ཏེ་ཏེ་ནེ་ངས་མདང་ཞུས་ཀ་ནང་བཞིན་འོ་ཏེ་དབུ་སྐྲ་གུན་ཏེ་ནེ་དག་ས་ཁ་ཅིག་ང་ཏང་དག་ས་མཱན་མར་ལ་ཏེ་ནེ་ཤོ་ད་གོན་ནི་ནང་ཡོད་མོལ་དུག། ཁ་ཅིག་དག་ས་ང་ཏང་ཨབ་གྷ་ནི་སི་ཐན་ནི་ནང་ཏེ་ནེ་ན་བ་པ་གོ་ཌ་ཞུན་ཅིག་ནང་ན་བ་ཅི་ཏི་ཡ་ཟེར་ཅིག་ནང་བདེན་པའི་འོ་ཏེ་མདང་ངས་མ་ཟ་རི་ཤ་རིབ་དང་ཀི་ལོ་མི་ཊར་27ལ་དག་སའང་ཏེ་མཆོད་རྟེན་པོ་ཡོད་ཏིག་དུག་ག་ལེ། ཀའོ་ཞུ་ཅེས་ལ་དག་ས་ང་ཏང་ད་ཏ་པ་སུའང་ཨིན་མེད་ན་ད་ཏེ་བ་མ་ནེ་ཡང་དོགས་པ་མང་པོ་ཡོད་ཀྱག་ཧ་ལ་ལེ། བ་ལི་ཀ་ཞུ་ཁན་པོ་ཏེ་ནེ་བདེན་པའི་ད་ཨབ་གྷ་ནི་སི་ཐན་ནེ་ཨིན་ཁན་ཙོགས་ཤིག་ཅི་ཞུ་ན་ཨབ་གྷ་ནི་སི་ཐན་ལ་བ་ལིག་ཞུ་ཁན་ནི་ཏེ་ནེ་དག་ས་ན་ས་ཀྱད་ཅིག་ཡོད་དེ་ནོག། འོ་ཏེ་བ་ལིག་ཞུ་ས་ནེ་ཨིན་པ་སང་བ་ལི་ཀ་ཞུས་ཏེ་ནོག་ཞུས་ཏེ། འོ་ན་ཏེ་ནེ་བ་ལིག་ཞུ་ས་ཁོ་རང་པའི་ནང་ཏེ་ནེ་དག་ས་སྟོན་པའི་ང་ཏང་དབུ་སྐྲའི་ཏེ་ནེ་མཆོད་རྟེན་པོ་དག་ས་ན་བ་པ་གོ་ཌ་ཟེར་ཅིག་ནང་ཏེ་ཟུག་ག་ཡོད་པིན་ཡོད་མོལ་ཏེ་ཏེ་ནེ་ང་ཏང་ཤོན་ཛང་ངི་ཏེ་གསུང་ང་མཛད་དུག་ག། ད་གང་ཨིན་ནང་ཅི་ནང་ཏེ་ནེ་འོ་ཏེ་དག་ས་ང་ཏང་དབུ་སྐྲ་ཁྱེར་ར་མཛད་དེ་ཏེ་ནེ་ཏེ་དབུ་སྐྲ་ང་ཏང་བདེན་པའི་ཏེ་ནེ་འོ་ཟུག་ག་མཆོད་རྟེན་བཞེངས་ཏེ་རང་རང་ཡུལ་ལ་ལོག་སྟེ་སོང་སྟེ་ཏེ་ནེ་མཆོད་རྟེན་བཞེངས་པིན་མོལ་ཁན་ཏེ་ཟུག་ག་ཡོད་དེ་ནོག་ཧ་ལ་ལེ། སྐྱོད་པ་སང་ད་ཏེ་བའི་ཏེ་བ་ང་ཏང་ཆ་བཞག་ན་འོ་ད་ཏེ་ནེ་སྟོན་པ་ཐུགས་རྗེ་ཅན་ཏེ་ནེ་ང་ཏང་ད་སྟོན་པ་ཐུགས་རྗེ་ཅན་ནི་ཀ་ནེ་ཁྲིམས་སི་ཏེ་ནེ་ཅི་ག་ཞིག་ད་མ་ནེ་ཁྲིམས་ཤིག་ད་མ་ནེ་ཁྲིམས་སི་སྐོར་ལ་ཞིག་ཏེ་ནེ་བདེན་པའི་ཁོང་ལ་གསུང་ང་མཛད་དེ་ཨིན་ཏིག་དུག་ག་ལེ། སྟོན་པ་ཐུགས་རྗེ་ཅན་ནི་ད་ཏེ་ཀ་དགེ་བསྙེན་ད་འོ་ན་ང་ཏང་ཐེག་པ་ཉན་ཐོས་ཐེག་པའི་ལུགས་ལ་བདེན་པའི་ཏེ་ནེ་བཅའ་ཁྲིམས་ལྔ་མོལ་ཏེ། ད་བཅའ་ཁྲིམས་ལྔ་ཞུས་ཏེ་ཏེ་ཀ་ཨུ་པ་སག་ཞུན་ཅིག་ནང་དུག། ཨུ་པ་སག་གོ་དགེ་བསྙེན་ཨིན་མོལ་ཏེ་དུག་ཧ་ལ་ལེ། འོ་ད་ཏེ་ནེ་ཡང་ཏེ་ན་ནང་ཅིག་ང་ཏང་རྒྱ་ཆེར་རོལ་པའི་མདོ་ནང་ཏེ་ནེ་སྤུན་གཉིས་ཀྱི་ཏེ་ནེ་ང་ཏང་ཚིག་གཉིས་པའི་དགེ་བསྙེན་དུ་གྱུར་ཏོ་མོལ་ཏེ་ཏེ་ཟུག་ག་གསུང་ང་མཛད་དེ་དུག། ཡོད་པ་སང་སྟོན་པ་ཐུགས་རྗེ་ཅན་ནི་ཀ་ནེ་ཏེ་ནེ་སྣ་གཅིག་སྣ་གཉིས་སི་ཏེ་ནེ་སྡོམ་པ་ཞིག་ད་ཏེ་ནེ་ཞུ་བ་མཛད་དེ་ཨིན་དུག། ཨིན་ན་ཡང་ཆོས་སྐོར་ད་ཆོས་སྐོར་བོ་ཏེ་ནེ་བདེན་པ་ཞལ་ནེ་ད་ཏེ་ནེ་བདེན་པ་ཝཱ་ར་ཎ་སི་ཁོ་རང་ང་གསུང་ཁན་བོ་ད་ཆོས་སྐོར་རི་དང་པོ་ཝཱ་ར་ཎ་སི་གསུང་ཁན་ཏེ་ཟུག་ག་ཏེ་ནེ་ང་ཏང་དག་ས་ཡོད་དེ་ནོག་ཧ་ལ་ལེ། འོ་ཏེ་ནེ་ང་ཏང་ཆ་བཞག་ན་འོ་ཟུག་ཞིག་གི་དུག་ཞུ་ཅེས་ཨིན། ཏེ་ནེ་ད་ཡི་ཡང་ང་ཏང་མ་ནེ་པ་ད་རྒྱ་ཆེར་རོལ་པ་རྒྱས་པ་གཟིགས་ན་ཏེ་ནེ་ཏེ་ད་རུང་མང་ང་མ་ནེ་ཏེ་ནང་ང་དག་ས་ཚོང་དཔོན་ག་གོན་དང་བཟང་པོའི་ལེའུ་ཟེར་ཅིག་ནང་ཡོད་དེ་ནོག། ཏེ་བ་གཟིགས་ན་མ་ནེ་ཡང་བདེ་མོ་སྐྱོད་ཅེས་ཨིན་ནོག། ད་ཏེ་ནང་ཏེ་ནེ་མ་ཚིགས་བཅད་མང་པོ་སལ་ལ་མཛད་དེ་དུག། ཏེ་ནེ་ཅི་ཞུ་ན་འོ་ད་དགེ་སློང་གུན་ནི་ཏེ་ནེ་སྟོན་པ་ཐུགས་རྗེ་ཅན་ལ་ཁོང་རང་ཏེ་ནེ་རྣམ་ཐར་མཛད་པ་རྣམ་ཐར་པོ་གསུང་ངི་དུས་ལ་འོ་ད་ཏེ་ནེ་དགེ་སློང་དག་མོལ་ཏེ་ཏེ་ནེ་ཏེའི་ཚེ་ཚོང་པ་ག་གོན་དང་བཟང་པོ། བདག་གི་ཚེ་རབས་སྔ་མའི་ནགས་ཀྱི་གཉེན་མཚམས་སུ། བྲམ་ཟེ་རྨ་བྱ་ཞེས་བྱ་བ་ཚངས་པའི་འཇིག་རྟེན་དུ་སྐྱེས་པར་གྱུར་པ། དེས་བྲམ་ཟེའི་གཟུགས་སུ་སྤྲུལ་ནས་མོལ་ཏེ་ཏེ་ཟུག་ག་དུག་ཧ་ལེ། འོ་ཏེ་ནེ་ཨེ་ཙམ་ཞིག་ཞུ་ཅེས་ཨིན། ཏེ་ནེ་ཡང་ད་དོགས་པ་ཙོགས་པོ་མ་ནེ་ང་ཏང་ནང་ཁུག་ག་བཞུགས་ཏེ་ཆ་ན་གསུང་ཆོས་སི་ནང་ཁུག་ག་བཞུགས་ཏེ་ཆ་ན་མང་ང་བིང་ཅེས་མ་གཏོགས་ཏེ་བོ་མ་ནེ་ཡོང་ང་མི་རུག་ག། འོ་ད་ཏེ་ནེ་དག་ས་ང་ཏང་ཡང་སྟོན་པའི་མཛད་རྣམ་ཆུང་ཆུང་ཞིག་དཔའ་བོ་གཙུག་ལག་ཕྲེང་བའི་ ཏེ་ནེ་ཆོས་འབྱུང་མཁས་པའི་དགའ་སྟོན་ནི་ནང་ཚིགས་བཅད་དེ་ནང་འདུག་པ་ཏེ་ནང་ཏེ་ནེ་ཡང་བདེན་པའི་ཏེ་ནེ་དག་ས་ང་ཏང་སྡོམ་པ་ཞུས་ཀྱག་ག་མ་ཞུས་ཀྱག་ཞུ་ཁན་བོ་ཏེ་འོ་ང་ཏང་ཐོབ་པ་མི་རུག། ཏེ་ནེ་ཡང་དྭགས་པོ་རིན་པོ་ཆེ་ཏེ་ནེ་ཡང་སྟོན་པའི་མཛད་རྣམ་དག་ས་ང་ཏང་ཉན་ཐོས་ཐེག་པའི་ལུགས་དང་ཐེག་པ་ཆེན་པོའི་ལུགས་དང་ཏེ་ནེ་དག་ས་ང་ཏང་གསང་སྔགས་རྡོ་རྗེ་ཐེག་པའི་ལུགས་སི་ཡང་རྣམ་ཐར་གསུམ་ཁག་གསུམ་འདུག། ད་ཏེ་ནང་ཏེ་ནེ་འོ་ཏེ་ཡང་ཅི་ག་བིང་ང་མི་རུག་ཡང་ལེ་ང་ཏང་སྡོམ་པ་ཞུས་ཀྱག་མི་ཞུས་ཀྱག་དགེ་བསྙེན་ཞུས་ཀྱག་མི་ཞུས་ཀྱག་ཞུ་ཁན་བོ་འོ་ད་རྒྱ་ཆེར་རོལ་པའི་ནང་ཏེ་འོ་ང་ཏང་ཅི་ག་འདུག་ཞུ་ཅེས་ཨིན། ཏེ་ནེ་ཡང་གལ་སྲིད་ཡང་ཕྱག་དཔེ་མང་པོ་ནེ་ཡང་ཁ་ཅིག་ནེ་བིང་ན་ཏེ་ནེ་སྟིང་ཕྱིས་སུ་ཡང་ཞུ་ཅེས་སི་བརྩོན་འགྲུས་ཨིན། ཇུ་ལེ། ཐུགས་རྗེ་ཆེ།